ଇଟା ଖୋଜା ଚାଲିଛେ, ମାନେ ଇଟା ଖୋଜୁଛନ୍ତି, ନେଇଗଲେ ଚୁଲି ତିଆରି ହବ, ତାପରେ ଗୁପଚୁପ ବନା ହବ। ଏବେ ଇଏ ଆମର ଗୁପଚୁପ ପାଇଁ ବହୁତ ହି ଇଣ୍ଟରେଷ୍ଟେଡ୍ ଅଛି, ଖାଇବା ପାଇଁ ରେଡି ହେଇଗଲାଣି। ସକାଳଠୁ ଖାଇନି, ଉପାସ ଅଛି। ଚୁଲି ଚାଲିଛି, ଏବେ ଚୁଲି ତିଆରି ଚାଲିଛି। ପୁରା ବଢ଼ିଆ ସେ ଆମ ଚୁଲି ଏବେ ଲାଗିଯାଇଛି, ବହୁତ କଷ୍ଟ ଲାଗିଯାଇଛି। ଦେଖିପାରୁଛୁ, ପୁରା ଡିଜାଇନ ଚୁଲି ହେଇଛି। ଦେଖୁନ୍, ସେ କାଠ ଭାଙ୍ଗୁଛି ସେପଟେ। ବଣଭୋଜି ଆମର ଚାଲିଛି, ବଣଭୋଜି। କାଠ ନେଇ ପଳେଇ ଆସିଲା। ଗୋଟେ ଚାମଚ ଦେ। ଜଲ୍ଦି ଯା। ଏବେ ଆମ ଆଳୁ ପାଣି ଯେହେତୁ ଗରମ ହେଇଗଲାଣି, ଏବେ ଆଳୁ ଦେଇ ଦେଇଛି ଆମେ। ଆଜ୍ଞା, ହଁ, ଟିକେ ଖାଲି ଦିଅନ୍ତୁ, ଆଣୁଛି। ଝିଅ, ଗୋଟେ କପ୍ ଆଣିବୁ। ଇଏ ଟିକେ ସମୟ ଲାଗିବ। ଜଲ୍ଦି ଆ, ଜଲ୍ଦି। ହାତରେ ଆଉ ଟିକେ ଲୁଣ ଧରିକି ଆସିବୁ, ଚାମଚରେ, ଚାମଚରେ। ମଟରଟା ପକେଇଦବା। ମଟର ବି ପକେଇଦେ। ପୁରା ଫିଟିଯିବ ଯଦି। ନା ମ, ଫିଟିବନି। ମଟର ବହୁତ ଟାଇମ୍ ଲାଗିବ ବା। ଆଳୁ ମଟର ଆମେ ଦେଇ ଦେଇଛୁ, ଯୋଉଟାକି ସିଝିବା ପାଇଁ ଟିକେ ଟାଇମ୍ ଲାଗିବ। ଏବେ ଜିରା ଆଉ ଲଙ୍କାକୁ ମୁଁ ଭଲ ଭାବରେ ସେ ଚୁଲିରେ ହିଁ ମୁଁ ଗରମ କରିନେଇଥିଲି, ଯେମିତିକି ତାକୁ ଛେଚି ଦେଲେ ସେ ଆମର ବହୁତ ଭଲ ଗୁଣ୍ଡ ଗୋଟେ ପ୍ରିପେୟାର ହେଇଯିବ, ଯୋଉଟାକି ଆମର ଆଳୁ ଚଟଣି ପାଇଁ ବହୁତ ହି ବହୁତ ଭଲ ଲାଗିବ। ପୁରା ଗଣି ଗଣି ଆମେ, ଯଦି ଆମେ ସୁଜି ନେଲୁ 6 କପ୍, ଆଉ ଆମେ ଏବେ ମଇଦା ନେଇଯାଇଛୁ 14 କପ୍, ମାନେ କି 14 ଚାମଚ ନେଇଯାଇଛୁ, ସରି, 14 ଚାମଚ ନେଇଯାଇଛୁ। ତାପରେ ଦେଖିବା ସେ ପାମ୍ପୁଡ଼ି ହେଉଛି କି ଗୁପଚୁପ ହେଉଛି, ସେଠି ଦେଖାହବ ହେଲା ଟାଇମ୍ରେ। ଏପଟେ ଆମର ସିଝେ, ମାନେ ଆଉ ତାକୁ ଭଲ ଭାବରେ ସିଝା ହେଉଛି। ୟାକୁ ତୋର ଯଦି କିଛି ନାହିଁ ରଖିଦେ, ତମ ଅସନା ହବ ନା, ଏ ବେଲାଟା ବି ନେଇଯା। ଏଇଟା ନେଇଯା ମାମା। ହଁ, ସବୁ ରଖିଦେ। ଘରଟା ପକେଇବା ହବନି। 2 ଲକ୍ଷ ଟଙ୍କା ଡିଲ୍ ଦେଇଛନ୍ତି, ଯଦି ମୁଁ ନ କରିପାରିବି ମୋ ଡିଲ୍ କ୍ୟାନସେଲ୍ ହେଇଯିବ। ଏବେ ଆମର ବେଲଣା, ମାନେ ଆମେ ଗୁପଚୁପ ବେଲାଟା ଷ୍ଟାର୍ଟ ହେଇଯାଇଛି। ଗୁପଚୁପ ବେଲୁଛୁ ଆମେ ଏବେ। ବହୁତ କଷ୍ଟରେ ଆମେ ବହୁତ ସାରା ମାନେ ଜିନିଷ ବ୍ୟବହାର କରିସାରିଲୁଣି, ଯେମିତିକି ଆମେ ବେଲଣା କାଠି, ତାପରେ ବୋତଲ ଠିପା ସବୁ ବ୍ୟବହାର କରିସାରିଲୁଣୁ। ଆମେ ଲାଷ୍ଟକୁ ରାଗ ଲାଗିଲା ବୋଲି ଆମେ ଏମିତି କରିଦେଲୁ। ଚିଲ। ଧୀରେ ଧୀରେ ଚିଲ। ଆମ ଗୁପଚୁପ ବେଲା ଷ୍ଟାର୍ଟ ହେଇଛି, ଛଣା ହବା। ଦେଖିପାରୁଛ କେମିତି ଫୁଲୁଛି ଗୁପଚୁପ। ଆମେ ଭାବିଥିଲୁ ହବନି, ପାମ୍ପୁଡ଼ି ହେଇଯିବ, କିନ୍ତୁ ଗୁପଚୁପ ଫୁଲି ଯାଇଛି। ଆମର ଖୁସିରେ ସେମାନେ ନ କହିଲେ ସରୁନି। ଆମେ ଏତେ ଖୁସି ଯେ କହିପାରୁନୁ। ବହୁତ ବଢ଼ିଆ ଫୁଲୁଛି ଗୁପଚୁପ। ବହୁତ ଜୋରେ। ଆଉ ଟିକେ ହବ? ପାଚିବ ଟିକେ। ପାଚିବ ଟିକେ। ଏବେ ପାଣି ଅଛି ନା? ପାଚିଲା ଲେଖେ କଲେ ହବ? ପୁରା ପାଚିବ ଯେମିତି। ପୁରା ନାଲି ନାଲି କର, ଏଇଟା କଞ୍ଚା ହେଇଛି। କଞ୍ଚା ହେଇଛି। ନାଲି ନାଲି କର। କଞ୍ଚା ହେଇଯିବ, ନାଲି ପଡ଼ିବ ପୁରା। ନାଲି କର।